ဒီမျိုးကယဟန်အမမင်္ဂလာပါဗျာ ဒီလိုထင်နေတာဗျာတဲ့ဟိုတယ်မအေးဒီဟာစနစ်ခွဲလောက်မှာစနစ်ခွဲလောက်မှာရံကွာပြန်ထွက်ဖြစ်တာနောက်တော့ကားလေးပဲပြေးပြေးလေးပဲပြေးပြေးလေးပဲပုံမှန်လေးပဲမောင်းတာဆိုတော့လေအဲ့လားအဲ့လား ဒီတော့အဲပြေကျွတ်တော့တယ်ဆိုတော့မန်းတိုင်း52လောက်ရောက်ပြီသားအဲ့ဒါရောက်ပြီးသားဟိုတင်မှာရောက်ပြီးသားဟိုကားဝယ်ရှော့ဆရာပုံလန်းဆက်တဲ့ကားရပြီဆိုတာနဲ့အားနဲ့ရန်ကုန်ပြန်ယူတာအေးပါဆရာကစကားလေးတော့နည်းနည်းကြည့်ချက်ပြောပါဗျာတို့တော့လိုက်လွတ်နေပါတယ်ဗျာ ဘာဘူးလေတကယ်ကြီးသူများကဆိုတော့ဟိုနည်းနည်းဘာဖြစ်ပြန်ဟိုအားနာနေလေဟိုကိုကရပြီဆိုတော့မိုင်းနိုင်90ဆိုတော့တိတ်လေဟိုတိတ်လေမဝေးတဲ့နဲ့အဲ့ဒါပြန်ကြည့်လိုက်တာလေတဲ့ဘယ်လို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 ဘယ်လိ
เดี๋ยวคุณเนี่ยคุณน้ำมองจะได้วันนั้นอะไรเนี่ยเดี๋ยวขนาดขนาดเลยขนาดเลยเดี๋ยวพี่ว่าเนี่ยตู้บ้านเจ้าเดี๋ยวสิบเก้าคนไหนบ้างเนี่ยขนาดเลยขนาดเลยแกแกเจ้าเลยอะไรพี่ว่าอ๋อเบลล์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 ตั้งยังเจ็บเยอะเยอะอ่ะอ่ะมาพี่เด้อว้าวเอาแม่มาเอาเด้อเด็กเจ้าจีน่าเจ้าพี่อาจจะได้มาเอาเด้อ Vamos a ver,
တဲ့ဆိုင်နဲ့ပုံစံပေးလို့မလို့ကျေးဇူးတင်ပါတယ်။အားကြောင့်လည်းတကယ်ချင်းကြီးကိုဟောပို့ဖို့ချစ်နေရတာရှိမှာပေါ့။အော်မတကယ်ပြန်မလာမကြည့်ရင်လာခဲ့။ဟမ်ကျေးဇူးတင်ပါတယ်။အမလေးလှူပါမယ်ဗျာလှူပါမယ်ဗျာ။လာရဲ့လာရဲ့အဲ့ဘလို့တကယ်ချင်းရန်ကုန်မှာ3000ဖြစ်သွားပြီစီစည်းတော်ကြနေ तू ကဘာလို့3000ဖြစ်တာလဲလို့ဦးစင်မေးလိုက်ပါလားအာတမတကယ်ချင်းမှာ